መርሐባ ብኩም ሓይሳም ሙተቅብላትና፣ ከፈሌክም ለእግል ዮም ዱሉይ ለህለ አክባር እዜ እግል ልትቃረዕ ቱ። ከሰልፍ ክሉ አርእስ አክባር። ዮም እብ ለከበ ፍሑስ ሰለስ መዋጥን ቫይረስ ኮሮና ራክቦም ክም ሀለ ተአከደ። ውዛረት ሐርስ ዲብ ዛህረት ባልዒን መታብዐት እግል ትግበእ ሊከ ቀደመት። ዲብ ምዴርየት ዐረዘ ለትረአ አካል ሰኒ ክምሰል ሀለ ተሐበረ። ምን አክባር ካርጅ ህዬ፣ ቅብለት ኮርያ እት አካን መናፍዕ እስትቅላላ ዲብ ብቆት ክምሰል ኢትካሬ ዋድሐት። ሸቃለ ክደመት መዋሰላት ባቡር ብሪጣንያ መዛህራት ወዱ ህለው። ኢራን ወፓኪስታን ዲብ እቅትሳድ ወዲፕሎማስየት ሕበር እግል ልክደሞ አተፈቀያ። ምን አርእስ አክባር እት ተፋሲል አክባር። ሰልፍ ሐብሬ ምን ውዛረት ዓፍየት። ዲብ ዮም ዲብ መራክዝ ፍሑስ አቅሊም ምግብ እብ ለገብአ ናይ ላቦራቶሪ ፍሑስ ሰለስ መዋጥን ቫይረስ ኮሮና ራክቦም ክም ሀለ ተአከደ። መሳክቦም ህዬ ማይ ተመናይ፣ ዐዳገ ሐሙስ ወሰንዓፌ ቱ። እሊ ክእነ ዲብ እንቱ ቫይረስ ኮሮና እንደ ጸንሐ ዲቦም፣ ዲብ አቅሊም ምግብ መርዓየት ሕክምና ትገብእ እሎም ለጸንሐት 15 መዋጥን እንደ ሐየው አስክ መሳክቦም ሳርሐው። እብ አሳስ እሊ፣ እብ ዓመት ዐደድለ ቫይረስ ኮሮና ለጸንሐ ዲቦም መዋጥኒን፣ አስክ እለ ዮም 10,149 ባጽሕ ሀላ። 10,017 ምን እሎም እንደ ሐየው ለትሳርሐው፣ 103 እብ ሞት ለትፋንተው፣ 29 ህዬ ልሰዕ መራዐየት ሕክምና ትገብእ እሎም ለህሌት ቶም። ውዛረት ዓፍየት፣ 19 ኦገስት ሰነት 2022። ውዛረት ሐርስ ዲብ ዛህረት ባልዒን መዐደይ ሕዱድ መታብዐት ወጂበት እግል ቲዴ ሊከ ቀደመት። ተፋሲሉ ምን መንሱር ዑስማን። ውዛረት ሐርስ፣ ዲብ ለበዝሐ ክፋል ዐድነ ምስል ለህሌት ከረም ቅዝር፣ ዛህረት ባልዒን መዐደይ ሕዱድ እብ ዓመት፣ ዛህረት ባርኖስ ወዐንበጣ ህዬ እብ ፍንቱይ እግል ልትረኤ ሰበት ቀድር፣ መታብዐት ወጂበት እግል ልግባእ ሊከ ቀደመት። ለምን ክፍለት ናይ ለሐልፈ ወርሕ ጁላይ እንደ አንበተ እት አቅሊም ምግብ፣ ዲብ 100 ሄክታር ለትረኤት ገሽለት ባርኖስ እብ ለከስስ እት ለሀበተ ሐብሬ፣ ለውዛረት ፈድላ ለትነሰአት መባደረት ወለዘልመት ዝላም ሰኔት እትሊ ወቅት እሊ እት ሐን መራቀበት ክም አታ ሐበረት። ስካን ምንላ እብ ገሽለት ባርኖስ ድምዓት ለዐለያ ደገጊት ላተን ወክድባ ወዐዲ ሐሙሽቴ ዲብ ለሀበዎ ሐብሬ፣ ለባልዒን እብ ንዝም መሻረከት ሸዐብ ወሰብ መቅደረት ሐርስ ወካፊ ቀረቦት ደዋ፣ ዲብ አዝረት ወቃትራ መደረት እንዴ ኢለአጀሬ፣ ዲብ መደት ሐጫር እት ሐን መራቀበት እግል ልእተ ክም ቀድረ ሸርሐው። ሰብ መቅደረት ፈርዕ ሐርስ አቅሊም ምግብ፣ አሰይድ በረኸት ጊሌ ወአሰይድ ናርዶስ አርአያ እብ ጀህቶም፣ ለገሽለት እንዴ ኢትዝህር፣ ዲብ መክተብ መርከዚ ውዛረት ሐርስ ሐብሬ ሐዝር ራክባም ሰበት ዐለው፣ ወካፊ ቀረቦት ደዋ ድድ አስማም ሰበት ዐላ፣ ለምስዳር ፍገሪት ሰኔት ክም ዐላ ዲብ ወደሐው። እሊ ክእነ ዲብ እንቱ፣ መነዘመት ነብረ ወሐርስ እዲና፣ እት ዮም 11 ኦጎስት እት ለአፍገረቱ ሐብሬ፣ ምን ሞሪታንያ አስክ ኤሪትርያ ለህሌት መንጠቀት ሳሕል፣ ዝላም ሰኒ ትዘልም ሰበት ህሌት፣ ዲብ አትፋራይ አንበጣ ባዶብ ለትናስብ ሓለት እግል ትትርኤ ክም ትቀድር ሕዝርት ህሌት። አስክ እላ፣ ዲብ ድዋራት ከሰላ፣ ሶዳን፣ ክምሰልሁማ የመን፣ ሕዱድ ዛህረት ዐታብ አንበጣ ልትርኤ ሰበት ህላ፣ እብ ፍንቱይ አንበጣ ለልትፋረ ዲቡ ድዋራት ዐድና ትሉሉይ ታያን ወመታብዐት እግል ልግባእ ውዛረት ሐርስ ተአትፋቅድ። ዲብ ደንጎበ ህዬ ሸዐብ እብ ዓመት ሐረስቶት ህዬ እብ ፍንቱይ ዲብ ድዋሮም ዛህረት ባርኖስ አው አንበጣ ረአው ምን ገብእ፣ እብ ሸፋግ ዲብ ባካቶም ለህለ መክተብ ሐርስ አው እዳረት እግል ለሐብሮ ውዛረት ሐርስ ሊካሀ ትቀድም። ዲብ ምዲርየት ዐረዛ ምን 7 ጁላይ ለአስተብዴት ወሰኒ ተአተላሌ ለህሌት ከረም ቅዝር፣ ዲብ ሐድ 15,000 ሄክታር ለትዘረአ አካል ቅርጡጥ ወዝረት ዜት ሰኒ ክምሰል ሀላ መስኡል ውዛረት ሐርስ ዲብለ ምዲርየት አሰይድ ምሕረቱ አርአያ ሐበረ። ዲብ ንቃጥ ዐረዛ ወማይ ድማ ዲብ ወርሕ ጁላይ ሌጠ 490 ሚሊ ሜትር ለቅያሰ ዝላም ክምሰል ዘልመት ለሐበረ አሰይድ ምሕረቱ፣ ሐረስቶት ምስል ዝላም ዲብ ልትባደሮ፣ 10,970 ሄክታር አካል፣ 3,830 ሄክታር ክርቶት፣ 155 ሄክታር ህዬ አዝረአት ዜት ክምሰል ዘርአው፣ ዲብ ገሌ ድዋራት ህዬ ለቀደመ አካል ዲብ ሀረሞ ክምሰል በጽሐ ሐበረ። እተ ሐልፈት ሰነት ጀርቤ እንዴ ገብአ ዲቡ፣ ፍገሪት ሰኒ ለትረከበት ምኑ ክልኤ ጅንስ ሕሩይ ዘርእ ሽንራይ ወብልቱብ፣ ዮም ዓመት እብለ ፈይሐ እግል ልትዘረእ እብለ ገብአ ጅህድ፣ ዲብ ድዋራት ማይድማ ወዑበል 87 ሄክታር ብልቱብ ልትዘረእ ተህለ። እግል ሰዕ ሐረስቶት ለተሄባ ሐድ 17 ኩንታል ሕሩይ ዘርእ ሽንራይ ህዬ፣ ዲብ ደረጀት ሰኔት ክምሰል በጽሐ አሰይድ ምሕረቱ እብ ተውሳክ ሐበረ። ሐረስቶት እብ ጀህቶም ዝላም ሒን ከረም እግል መደት ክልኤ ወሬሕ እብ ትሉሉይ ሰበት ዘልመት ለተአከረ ወለቀደመ ዝረአት ዲብ ሰእየት ለተህይብ ደረጀት ክምሰል ሀለ ሐቆለ ሸርሐው፣ እብ ውዛረት ሐርስ ልትዳለ ለህለ ሕሩይ አዝረአት እብ ዐቢሁ እግል ልሻቄ ዲቡ ወድድ ባልዒን አስማም እግል ልትዳሌ እግሎም ጠልበው። ሸዐብ ጀራይም ወብቆት እንዴ ዳፍዐ፣ አምን ድዋሩ እግል ልአድምን ዲብ ፋዝዐት እግል ልሻርክ፣ ራብዓይ መርከዝ ፖሊስ አቅሊም ምግብ መስኡል ብሑስ ጀሪመት ሊከ ቀደመ። ሰርጀንት ዮሃንስ ታደሰ ማለ 18 ኦገስት ምስል ስካን ምዴርየት ዐዳገ ሐሙስ እለ ወደዩ ህድግ ወቀሎት አምር ቃኑን ዲብ ሙጅተማዕ፣ ጀራይም ዲብ ዳፍዖት ወሰብ ጀሪመት ዲብ ፈድሖት አሳሲ ክምሰልቱ ሐቆለ ሸርሐ፣ ምስል መራክዝ ፖሊስ ለትገብእ መዓወነት እግል ትተረድ አትፋቀደ። ዲብ አወላይት ክፍለት ናይ ሰነት 2022 ዲብ ራብዓይ መርከዝ ፖሊስ ዲብለ ሰጀለ 239 ጀሪመት ለ112 ምኑ ለቀድያት እንዴ ትረአ አስክ መሕከመት ክምሰል ሐልፋ ለሸርሐ ሰርጌንት ዮሃንስ፣ ለበዝሕ ጀራይም እብ ሸባብ ለጀረ ሰበት ቱ፣ ዋልዴን አጀኒቶም መታብዐት ዋጅበት እግል ሊደው እግሎም፣ ጀራይም ስርቅ እግል ልትከረዕ ህዬ፣ ሸዐብ ዐፍሹ ንዋዩ ወማሉ ሰኒ እግል ለሓፍዝ እቡ ትፋነ። መሻረከት ዲብለ ቀደመው አራእ ዲብ ቃኑን ለረከዘ ተእሂል አህምየቱ ቅል ሰበት ተ፣ እብ ትሉሉይ እግል ልትሀየብ ዕላቀት ሸዐብ ወፖሊስ ህዬ ዝያድ እግል ትተረድ አተፈቀው። ራብዓይ መርከዝ ፖሊስ አቅሊም ምግብ ዲብ ምዴርየት ዕዳገ ሐሙስ፣ ማይ ተመናይ፣ ፓራዲዞ ወለክፋል ምዴርየት ጸጠራት ሽቅሉ ታብዕ። ዲብ ምዴርየት ሐጋት ሕማም መላርየት እግል ላቀቦት እብ ርሒብ መሻረከት ሙጅተማዕ ሽቅል ሰኒ ልሰርገል ዲብ ህለ፣ ፋዝዐት ወአምር ሙጅተማዕ ዲብ አስባብ ወመደረትለ ሕማም እግለ ወቀሎት ህዬ አትፋዝዖት ወተእሂላት ተህየበ። እት ዮም 17 ኦገስት እብ ደረጀት መዲነት ሐጋት እት ለገብአ ሽቅል፣ ምስል ህሌት ከረም ቅዝር ነዳፈት ድዋር ዲብ አድምኖት ወሐናኒት እግል ትትፋረ ዲቡ ለትቀድር ሕፈር ወማይ ክሩዕ ደፊን፣ ክምሰልሁመ ድድ ሐናኒት ወረሽረሾት አስማም ለከምከመ በራምጅ ሰርገለ። ዲብ እስብዳልየት ሙጅተማዕ ሐጋት በዐል መቅደረት ዓፍየት ሙጅተማዕ አሰይደ ቤትኤል ተኪኤ እግል ስካን እት ለሀበቱ ተእሂል፣ አግቡይ ወመዳፍዐት ሕማም መላርየት እብ ርሒቡ ተውዴሕ ሐቆ ለሀበት፣ እግል ዝያድ ደማነት እንቡት ለህለ ወራታት ነዳፈት እግል ለአተላሌ፣ ራትሕ ገበይ ወመትነፍዖት ላሙስየት እግል ልግበእ፣ አሻይርለ ሕማም ዛህረ ምን ገብእ ህዬ፣ እብ ሸፋግ አስክ መአሰሳት ዓፍየት ጊሰት ምህም ክምሰልቱ ምክር ሓለፈት። መስኡል ዓፍየት ድዋር አሰይድ ሙሴ ገብረሂወት እብ ጀህቱ፣ እተ ሐልፈ ሰኖታት ገብእ እብለ ጸንሐ ጅህድ ሕበር ሕማም መላርየት ሰኒ ሑድ ክም ዐለ፣ እትለ ወክድ እሊ ላኪን እብ ሰበብ ኢመትሐሰር ዲብ ወስክ ክምሰል መጽአ ህለ ሐቆለ ሸርሐ፣ ስካን እብ ሕስር ውቁል ለአስባብ እግል ልሸኑከ ትፋነ። እት ዮም 16 ኦገስት ዲብ ምዴርየት ሻምብቆ ለዘልመት ዝላም ድቅበት ዲብ አብያት ወመካይን መደረት አጅሬት። እብለ ዲብ ሰዖታት ሐቆ ድህር ለዘልመት 56 ሚሊ ሜትር ለቅያሰ ዝላም ድቅበት፣ ዐስሮታት አብያት ክምሰል ዋድቃ እብ መሓዝ ማይ ላም በለት ለትደረ ወሓይዝ ህዬ ክልኤ መኪነት ናይ ሽሕነት ክምሰል ነስአ ወኪል ኤሪን ሐበረ። እምበል እሊ፣ ዲብ ለትፈናተ ድዋራት ለምዴርየት ለዘልመት ዝላም ድቅበት፣ ዲብ ጋድሞታት ወመሓዛት እት ለህለ ዕጨይ ዐባይ ደማር ጀረ ክም ሀለ ለሐብሬ እብ ተውሳክ ለፍህም። ሓይሳም ሙታብለትና አክባር ቀበት ዐድ ዲብል እንዴ አትመምና፣ እዘ ለእቱ ንትዐዴ አክባር ካርጅ ቱ። ቅብለት ኮርያ ሰዳይት ሙምተለካት እንዴ ሐዜት፣ እስትቅላላ ዲብ ብቆት ለልአተ ቀራር ክምሰል ኢትነሲ ዋደሐት። ቅብለት ኮርያ እሊ ለሐበረት፣ ቅብለት ኮርያ እግል ሸዐባ ሰዳየት እግል ትንደእ ዲባ፣ በደላ ህዬ ናይ እሊ ናይ ኑክሌስ በራምጃ እግል ተአብጥር ጠለብ ሐቆ ቀደመት ዲባ ቱ። ናይ ኑክሌስ በራምጅ ናይ እስትቅላላ ደማነት ክምሰልቱ ለዋደሐት ቅብለት ኮርያ፣ ለበርናምጅ ዲብ ሽቅል በደለ ክምሰል ኢተአትዩ ማለ 18 ኦገስት ዋደሐት። ግብለት ኮርያ ለቀደመቱ ጠለብ፣ እብ ቀድየት ሽብህ ጀዚረት ኮርያ እት ፍንጌሀን እግል ልግባእ ለቀድር ህድግ ናይ ዲፕሎማሲ ለከርዕ ክምሰልቱ ቅብለት ኮርያ ሕብርት ህሌት። እሊ ክእነ ዲብ እንቱ፣ ግብለት ኮርያ ምስል አምሪካ እንዴ ገብአት ኢመስኩበት ሽብህ ጀዚረት ኮርያ ዝያድ ለኬልም ወራታት ትወዴ ክም ህሌት ቅብለት ኮርያ ሸክወታ ቀደመት ከህሌት። አምሪካ ወግብለት ኮርያ ምን ሰልፍ ናይለ መጽእ ሳምን ተድሪብ ሕበር እግል ሊደያ ክምሰልቱ ዲብ ለሐብራ፣ ቅብለት ኮርያ ህዬ ረድ ፍዕል እግል ተህብ ዲቡ ክምሰልቱ ሕብርት ህሌት። እት ዮም 17 ኦገስት ክልኤ ጀርበ ክሩዝ ሚሳይል ለወዴት ቅብለት ኮርያ፣ ምህም እንዴ ገብአት ዶል ትረክቡ ጀርበ ጽዋር ኑክሌስ እግል ቲዴ ክምሰል ቀድር ዲብ ተሐዝር ጻንሐት ተ። ሸቃለ ክደማት መዋሰላት ባቡር ምድር ብሪጣንያ ወሱክ ማህየት ክምሰልሁመ አትሓያስ ዲብ ሽቅል እንዴ ጠልበው፣ ሽቅል ናይ በጠሎት መዝሀራት አስተብደው። እሊ መዝሀራት ሐዲስ ምን ዮም 18 እስክ ዮም 21 ኦገስት ለለአተላሌ ክምሰልቱ ለሸርሐ ተቅሪር፣ እብ ሰበብ እሊ ወራታት መዋሰላት ባቡር ብሪጣንያ እብ ዓመት መዲነት ለንደን ወድዋረ ህዬ እብ ፍንቱይ ተዕጢል ክቡድ ክምሰል ጀረ ዲቡ ለተቃሪር ለአፍህም። ለሸቃለ ጠለባቶም በሊስ ኢረክበ ምን ገብእ፣ ለእስትብድያሙ ህለው መዝሀራት እብ ለረሕበ እትጃሁ ክምሰል ለአተላልዉ ሕቡራም ህለው። ዲብ ብሪጣንያ፣ ዲብ ደንጎበ ናይለ ሐልፈ ወርሕ ጁላይ ዐስሮታት አላፍ ሸቃለ መዋሰላት ባቡር ምድር ለሻረከው ዲቡ እለ ሸብህ መዝሀራት ክምሰል ገብአ ህዬ ልትዘከር። እሊ እብ ደጋጋም ጀሬ ለህለ መዝሀራት ዲብ እቅትሳድለ ደውለት እብ ቀሊል ለኢልትረኤ ድቁጣት ካልቅ ክም ሀለ ተቃሪር ለአፍህም። ሸቃለ መዋሰላት ባቡር ምድር ብሪጣንያ፣ ማህየቶም ዲብ ደውለቶም ክልቅት ለህሌት ሀጎጋይ ዕምለት ለልትመጣወር ክምሰል ኢኮን ሸርሖ። ዲብ ብሪጣንያ እትሊ ወቅት እሊ ቅያስ ሀጎጋይ ዕምለት ዝያድ 10 ምእታይት ባጽሕ ክምሰል ሀለ፣ እሊ ህዬ እት ቀበት ለሐልፈ 40 ሰነት ዲብለ ደውለት ለትወቀለ ክምሰልቱ ስታስቲካይ ተቅሪር ወዴሕ። ናይ አክር ከበር ኢራን ወፓክስታን። ኢራን ወፓኪስታን ናይ እቅትሳድ ወዲፕሎማስየት ዕላቀተን እግል ለአተርዳ እብ ሕበር እግል ልክደማ አተፈቀየ። እሊ እትፋቅ እሊ ለትበጽሐ ማለ 18 ኦገስት ውቁላም ሰብ ሰልጠት ትጃረት ክልኢተን ለድወል ዲብ መዲነት ኢስላማባድ ዲብለ ወደዉ 21 ወዕለ እቅትሳድ ቱ። ኢራን ወፓኪስታን ክም ክፋል ናይለ ናይ እቅትሳድ ዕላቀተን እግል ጠወሮት ወድያሁ ለህለ ጅህድ እትፋቅ ሕር ተጃረት እግል ልፈርማ ክምሰል አተፈቀያመ ሕቡራት ህለየ። እሊ እትፋቅ እሊ እት ቀበት ስስ ወሬሕ እግል ልትፈዓል ክምሰልቱ ሰብ መዝ ክልኢተን ለድወል ዲብ መዲነት ኢስላማባድ እት ለገብአ ወዕለ ሕቡራም ህለው። ለእትፋቅ ፈዓል ገብአ ምን ገብእ፣ እት ክል ሰነት መትባዳል ትጃረት ክልኢተን ለድወል ዲብ ዝያድ 4 ቢልዮን ዶላር እግል ልትወቀል ክምሰልቱ ሽሩሕ ሀለ። እሊ ክእነ ዲብ እንቱ፣ ኢራን ወፓክስታን ዲብ አተረዶት እቅትሳድ ሌጠ እንዴ ኢገብእ፣ ዲብ አድመኖት አምን ናይ መንጠቀትመ ሕበር ክምሰል ከድመ ሕቡራት ህለየ። ሓይሳም መተቅብለትነ ለእግል ዮም ዱሉይ ለዐለ አክባር ቀደም ተምም፣ አርእስ አክባር እብ ድግማን። ዮም እብለ ገብአ ፍሑስ ሰለስ መዋጥን ቫይረስ ኮሮና ራክቦም ሀላ። ውዛረት ሐርስ ዲብ ዛህረት ባልዒን መታብዐት እግል ልግበእ ሊከ ቀደመት። ዲብ ምዴርየት ዐረዘ ለትረአ አካል ሰኒ፣ ማ ለትዘረአ አካል ሰኒ ክምሰል ሀለ ተሐበረ። ቅብለት ኩርያ እት አካን መናፍዕ እስትቅላላ ዲብ ብቆት ክምሰል ኢትካሬ ወደሐት። ሸቃለ ክዳማት መዋሰላት ባቡር ምድር ብሪጣንያ መዛህራት ወዱ ህለው። ኢራን ወፓክስታን ዲብ እቅትሳድ ዲፕሎማስየት ሕበር እግል ልክደማ ህዬ አተፈቀያ። ሓይሳም ሙተቅብለትነ፣ ዓመተን ለእግል ዮም ዱሉይ ለዐለ አክባር ዲብ እሊ ታም ሀላ። አዜ እተ ብዕድ በራምጅነ እግል ንትዐዴ ቱ፣ እብ እንክርዬ ደሐን መየው።